ไปยี่วอเมยี่ดิวออกงลุตุตาตมี่ดิวดิมาอกงนี่จ๋าล่ะอาตาซุยมุตไรดิแท้มานี่จ๋าล่ะอืมเออเสี่ยรพะยาได้ชื่อเลยอ๋อเสี่ยรพะยาได้วูจองไอ้เฉิงอ่ะบี้มาเปลี่ยนเลยลูกจั่วนี่ซุยมุจั่วเนี่ยดิมาชื่ออ๋อเสี่ยด้วยมาอ๋อแล้วดีชื่อตาเลี้ยงจองดีตองเนี่ยโหตองเนี่ยมันก็ตะยกอ่ะอังกฤษเนี่ยเจต้า ဒီကောင်မြေဒီပေါ်ကနေတက်မလို့လှုပ်တုံးကိုဂျပန်ကဒီပေါ်အတင်းတက်တာနေရာယူတာဟုတ်နေရာယူပြီးတော့ဟိုကောင်ကြီးဟိုဘက်ရောက်သွားတာဒီဘက်ဟုတ်ဟုတ်ဟိုဘက်တောင်ရောက်ဟိုဘက်တောင်ရောက်သွားတာဟိုဘက်တောင်ရောက်ဟိုဘက်တောင်ရောက်သွားတဲ့ခါကျတော့အဲ့ဘက်ဟိုဘက်နဲ့ဒီဘက်နဲ့အမြောက်တွေနဲ့ချကြတာဒုံဒုံနဲ့အဖေတို့အဲ့ညဏ်ကြီးပြေးကြတယ်ဖေတို့အဲ့ဂျားတွေမှာရောက်နေဖေတို
ไปอยู่จานนี่แกล่ะไปอยู่จานนี่ก็เสียรอเสียรอพยาก็อติปั่นอ่ะพี่တော့ผู้ชายตัวไอ้นี่มาเด้งๆเนี่ยชะนี่ลงตัวเอากันนี่ลาอ่ะอ๋อไปแล้วต่อหยอดตัวไปแล้วไอ้เสียรอพยาก็เลยตะญะได้ไปเจิงพี่แล้วเปลี่ยนนะจุจุจิมามณีไหนจุจ้องจุเปลี่ยนมั้ยสุดแล้วตะญะเปลี่ยนน่ะไอ้ตัวอ๋อเอาตะตะเนี่ยยောက်ล่ะพี่น่ะซะไปแล้วดิซะไปแล้วตะตะเนี่ยยောက်ไปพี่ ဒီညမှာကားကွေ့တာလေဘာလို့ကြည့်တယ်လဲမပြတ်တူနေရဘာကြောင့်သူလားပြတာကိုပြောတာလားဒီညမှာဒီမှာဖြေးတော့ဖြေးလို့ဟာလေးတေးသေးလေးရဲ့ဟိုဘူးကြောင့်သာဒါချက်ထားတာဆရာတော်ဖះနောက်တကူထွားတော့မှဒီဘက်ချက်ထားတာလေဒါသူကြောင့်မို့တက်တယ်အဲ့နေအကြောင်း ဒီကြာဒါဒါတွေကဘယ်ဆရာတော်ကြီးကြောင်းလို့ဒါတွေကနေဟုတ်တယ်အဲ့ဟိုဒီနားလေးကကြောင်းဆောင်နေလားမသိဘူးเนาะအဲ့ဆုံးကတ်တာလေဒီနားဒီနားလေးမှာပဲဆုံးကတ်တာမလားဆရာတော်ကြီးကဒီနားဒီနားလေးမှာပဲလားမိမိမှာရှိသေးတယ်ဒီကြီးလားဒီကြီးလားအမဒီမှာမိမိလားဆိုရှိသေးတယ်ရှိမလားဘယ်လိုဖြစ်နေမိမိလားပြောတာမမမိကြီးကလေးတွေ ตุ๊ดๆเนี่ยมาแล้วใช่มั้ยตุ๊ดๆเนี่ยไต่มาแล้วรู้จ้องมาเลยดีกว่าดีช่องเนี่ยเดี๋ยวช่องนี่ชื่อช่องนี่ดิอ๋อไอ้ช่องเนี่ยหัวบักก็ห่าอ๋อดิบักก็ห่าอึดอ๋อชื่อลงมาไอ้เหล่าก็ใช่ดาแต่กูมาอึดดิไอ้มาช่องชื่อได้มั้ยโอเคๆไอ้ช่องหัวบักก็ห่าอ๋อหัวบักก็อึด ဘုမမဒီမှာလေဒီကြာတိုင်းကြီးဒီချောင်းလာတာချောင်းအဲ့ဒါချောင်းတာချောင်းအဲ့ဒါတော်မဆင်းလာတဲ့ချောင်း
바이두 칼. 다. 그러면 이 이거 베리 좋아. 에, 후바카 아래 두루에 야베 페이로 야베. 이라. 후바카. 디베 디베 디베. 오, 이놈의 과연 과 다 짱나 원하나 안 싫어